ܦܪܫܢܐ ܕܡܠܘܐܐ ܕܟܢܘܫܝܬܐ. ܒܬ ܐܙܠܚ ܠܡܠܘܐܐ ܕܐܘܪ̈ܚܬܐ ܕܫܢܝܬܐ ܘܕܝܠܝܬܐ ܘܫܒܝܠܐ. ܚܫܝܚܘܬܐ ܕܐܘܪ̈ܚܬܐ ܕܫܢܝܬܐ ܘܐܕܫܐ ܕܝܗ، ܚܫܝܚܘܬܐ ܕܐܘܪ̈ܚܬܐ ܕܫܢܝܬܐ ܘܐܕܫܐ ܕܥܒܕ ܠܝ ܥܠ ܟܡܝܘܬܐ ܕܬܦܪܝܬܐ ܕܐܘܚܕܢܘܬܐ ܡܪܚܘܦܬܐ ܩܢܘܡܝܐ ܦܪܝܫܐ. ܐܢܐ ܬܪܝ ܡܢܕܝܢ̈ܐ. ܡܐ ܝܠܗ ܚܫܝܚܘܬܐ ܕܐܘܪ̈ܚܬܐ ܘܡܐ ܝܠܗ ܐܕܫܐ ܕܝܗ؟ ܐܝܐ ܝܠܗ ܡܥܒܕܢܘܬܐ ܥܠ ܟܡܝܘܬܐ ܕܬܦܪܝܬܐ ܕܐܘܚܕܢܘܬܐ ܕܬܘܬܐ ܚܘܦܛܐ ܩܢܘܡܝܐ ܦܪܝܫܐ ܓܘܪܐ. ܥܠ ܕܐܗܐ ܐܢܝ ܐܘܚܕܢܘܬܐ ܝܠܗ ܡܪܐ ܐܘܪ̈ܚܬܐ ܒܘܫ ܛܒ̈ܐ ܕܡܩܪܒܝ ܙܘܥܐ ܩܠܘܠܐ ܠܫܒܝܠܐ ܕܫܢܝܬܐ. ܘܐܚܪܢ ܡܩܪܒܝ ܐܢܝ ܐܘܪ̈ܚܬܐ ܬܫܡܫܝܬ̈ܐ ܐܣܝ̈ܐ ܡܛܠ ܡܨܪܦܬܐ ܕܡܒܪܝܢܘܬܐ ܕܘܟܬܢܐܝܬ ܘܬܒܝܠܐܝܬ. بما إنه ܐܢܝ ܐܘܚܕܢܘܬܐ ܝܠܗ، ܝܥܢܝ ܐܘܪ̈ܚܬܐ ܓܘܝܗܝ ܪܒܐ ܛܒ̈ܐ، ܣܒܒ ܡܩܪܒܝ ܙܘܥܐ ܩܠܘܠܐ ܠܫܒܝܠܐ ܕܫܢܝܬܐ. ܘܡܢܕܝ ܐܚܪܢܐ، ܡܩܪܒܝ ܐܢܝ ܐܘܪ̈ܚܬܐ ܬܫܡܫܝܬ̈ܐ ܐܣܝ̈ܐ ܩܐ ܡܨܪܦܬܐ ܕܡܒܪܝܢܘܬܝܗܝ، ܡܢ ܕܝܠܗ ܓܘܝܗܝ ܐܘ ܒܪܝܐ. ܝܕܥܚ ܐܘܪ̈ܚܬܐ ܦܝܫܝ ܡܘܕܫܢ̈ܐ ܠܬܠܬܐ ܐܕܫ̈ܐ، ܐܘܪ̈ܚܬܐ ܕܒܪܝܐ ܘܐܘܪ̈ܚܬܐ ܕܡܝܐ ܘܐܘܪ̈ܚܬܐ ܕܐܗܪ. ܫܩܠܚ ܐܘܪ̈ܚܬܐ ܕܒܪܝܐ، ܦܝܫܝ ܡܦܘܠܐ، ܦܝܫܝ ܡܘܕܫܢ̈ܐ ܠܦܘܬ ܐܕܫܐ ܕܫܒܝܠܐ ܕܫܢܝܬܐ ܠܬܠܬܐ ܡܢܕܝܢ̈ܐ ܐܝܬܢ. ܣܟܐ ܕܦܪܙܠܐ ܘܪܕܝܬܐ ܘܐܒܘܒܐ. ܫܩܠܚ ܩܕܡܝܬܐ ܣܟܐ ܕܦܪܙܠܐ، ܡܝܕܥܚ ܠܗ ܡܐ ܝܠܗ ܣܟܐ ܕܦܪܙܠܐ. ܝܠܗ ܫܒܝܠܐ ܕܫܢܝܬܐ، وسيلة نقل، ܬܪܨܐ ܡܢ ܪܒܐ ܡܢ ܡܪܟܒܝܬ̈ܐ ܐܘ ܡܢ ܡܢܝܢܐ ܡܢ ܡܪܟܒܝܬ̈ܐ، ܓܪܫ ܠܗܝ ܡܟܝܢܐ ܗܘܓܢܬܐ ܐܘ ܓܢܝܐ ܐܘ ܟܗܪܒܝܐ. ܐܢܐ ܐܝ ܡܪܟܒܬܐ ܕܝܠܗ، ܐܝ ܡܪܟܒܝܬ̈ܐ، ܕܐܟܝ ܒܓܘܓܐ، ܕܐܟܝ ܙܝܥܐ ܐܘܪܚܐ ܕܡܟܝܢܐ ܗܘܓܢܝܐ ܐܘ ܟܗܪܒܝܐ. ܪܚܫܐ ܥܠ ܬܪܝ ܚܛ̈ܐ ܣܝܘܗܢܝ̈ܐ ܡܢ ܫܒܘܩ̈ܐ ܦܪܙܠܝ̈ܐ، ܕܐܡܪܝ ܠܗ قضبان حديدية. ܘܪܚܩܘܬܐ ܒܝܢ ܐܢܝ ܬܪܝ ܚܛ̈ܐ ܫܘܝܐ ܪܚܩܘܬܐ ܒܝܢ ܬܪܘܝ ܐܓܠܝܬ̈ܐ ܕܐܢ ܡܪܟܒܝܬ̈ܐ، ܘܦܝܫܐ ܡܘܝܕܥܬܐ ܪܚܩܘܬܐ ܒܡܘܫܚܐ. ܗܠ ܐܟܐ ܒܬ ܡܟܠܚ ܠܗ، ܩܛܥܚ ܠܗ ܡܝܕܥܬܐ. فإذن ܐܘܐ ܝܗܘܐ ܠܗ ܡܝܕܥܬܐ ܕܣܟܐ ܕܦܪܙܠܐ. ܐܝܬ ܬܡܐ ܪܒܐ ܡܫܡܗܝܐ ܒܡܘܫܚܐ ܘܡܘܫܚܐ ܥܝܕܝܐ، ܐܝܬ ܠܐ ܝܠܗ ܚܕ ܫܟܠܐ ܒܣ ܚܕ ܐܣܟܝܡܐ ܡܢ ܡܘܫܚܐ. ܐܝܬܢܝ ܡܘܫܚܐ ܗܘܐ ܥܝܕܐܝܬ. ܝܠܗ ܡܘܦܠܚܬܐ ܓܘ ܣܗܡܐ ܪܒܐ ܕܐܬܪ̈ܘܬܐ، ܝܥܢܝ المقياس العادي ܦܐܫ ܡܘܦܠܚܐ ܓܘ ܣܗܡܐ ܪܒܐ ܡܢ ܐܬܪ̈ܘܬܐ. ܡܛܐ ܩܘܪܒܐ ܕ1.076 ܡܬܪ̈ܐ. ܝܥܢܝ ܐܝܒܢ ܕܐܡܪܚ ܡܬܪ ܘܦܠܓܐ ܩܘܪܒܐܝܬ. 1.76 ܡܬܪ ܗܠ 1.453 ܡܬܪ. ܝܥܢܝ ܐܟܐ ܩܘܪܒܐ ܕܚܕ ܡܬܪ ܘܦܠܓܐ. ܗܠ ܡܬܪ ܘܦܠܓܐ ܝܥܢܝ. 1.76 ܡܬܪ ܘܚܢܟܝ ܗܠ ܡܬܪ ܘܦܠܓܐ. ܐܢܐ ܐܝܡܐ ܝܠܗ ܗܘ ܡܘܫܚܐ ܥܝܕܝܐ. ܡܬܪ ܘܚܢܟܝ ܗܠ ܡܬܪ ܘܦܠܓܐ ܩܘܪܒܐܝܬ. ܐܝܬ ܬܡܐ ܐܚܪܢܐ ܚܕ ܡܘܫܚܐ ܝܐܡܪܝ ܠܗ ܡܘܫܚܐ ܥܝܩܐ ܐܘ ܥܩܬܐ، مقياس الضيق. ܘܡܬܚܐ ܪܚܩܘܬܐ ܡܢ 0.600، ܝܥܢܝ ܩܘܪܒܐ ܕܚܕ ܦܠܓܐ ܕܡܬܪܐ، ܗܠ ܒܘܫ ܒܨܘܪܐ ܡܢ 1.067. ܝܥܢܝ ܗܠ ܚܕ ܡܬܪ ܘܒܘܫ ܡܢ ܦܠܓܐ ܩܘܪܒܐܝܬ. ܐܘܐ ܝܠܗ ܡܘܫܚܐ ܥܝܩܐ، ܪܚܫܐ ܡܢܝ ܪܚܫܐ ܝܠܗ ܐܘ ܡܘܫܚܐ؟ ܩܛܪ̈ܐ ܒܨܘܪ̈ܐ ܕܝܘܩܪܐ ܘܢܝܚܐ ܣܘܪܗܒܐ. ܕܝܠܗ ܐܘ ܡܘܫܚܐ ܥܝܩܐ. ܟܐ ܓܘܓܐ ܝܠܗ ܐܢܝ ܡܛܘܪ، ܐܢܝ ܐܟܠܬܐ، ܐܢܝ ܩܛܪ̈ܐ ܕܝܠܗ ܒܨܘܪ̈ܐ ܕܝܘܩܪܐ، خفيف الوزن، ܕܝܠܗ ܢܝܚܐ ܕܣܘܪܗܒܐ. ܓܘ ܥܝܪܩ ܐܝܬ ܬܪܝ ܐܕܫ̈ܐ ܡܢ ܡܘܫܚܝܬ̈ܐ، ܥܝܕܝܐ ܘܥܝܩܐ. ܚܠܦܬܐ ܕܡܘܫܚܐ ܓܘ ܐܘܚܕܢܘܬܐ ܐܝܬ ܠܗ ܡܪܝܡܢܘܬܐ، ܐܝܬ ܠܗ سلبيات. ܡܢܝܗܝ ܬܪܩܠܬܐ ܕܣܥܪܢܘܬܐ ܕܫܚܠܦܬܐ ܘܫܢܝܬܐ. بما أنه ܒܘܫ ܚܕ ܐܣܟܝܡܐ ܝܠܗ ܡܢ ܡܘܫܚܝܬ̈ܐ، ܦܐ ܐܝܬ ܡܪܝܡܢܘܬܐ ܓܘܗ، سلبيات ܝܠܗ ܡܢܗ ܕܡܡܓܠܝ ܬܪܩܠܬܐ ܕܣܥܪܢܘܬܐ ܕܫܚܠܦܬܐ ܘܫܢܝܬܐ. ܡܢ ܗܕܟ ܡܪܡ ܡܢ ܛܝܡܐ ܕܟܪܦܬܐ. ܡܪܡ ܡܢ ܛܝܡܐ ܕܟܪܦܬܐ. ܐܠܐ ܦܠܚܝ ܪܒܐ ܐܘܚܕܢܘܬܐ ܥܠ ܡܬܚܬܐ ܕܝܬܝܪ ܡܢ ܚܛܐ. تمام؟ ܩܐ ܦܫܛܬܐ ܕܣܘܥܪܢܘܬܐ ܕܙܘܥܐ ܕܦܝܬܐ ܒܨܘܒܐ ܗܒܟܝܐ ܒܚܕ ܥܕܢܐ. ܝܥܢܝ ܪܒܐ ܐܘܚܕܢܘܬܐ ܗܘܐ ܠܗ ܡܦܠܘܚܐ ܘܠܐ ܦܠܚܐ ܩܕ ܡܕܟܝ ܒܘܫ ܪܒܐ ܡܢ ܚܕ ܝܬܝܪ ܡܢ ܚܕ ܣܟܐ ܕܦܪܙܠܐ. ܝܥܢܝ ܗܕܟܐ ܐܘܪܚܐ، ܐܝܬܢ ܣܟܐ ܕܦܪܙܠܐ ܐܙܠ ܘܐܬܐ ܒܘ ܒܪܐ ܐܚܪܢܐ. ܩܡܐ؟ ܒܐܡܪܐ ܠܐܟܐ ܩܐ ܦܫܛܬܐ ܕܣܘܥܪܢܘܬܐ ܕܙܘܥܐ، ܬܕ ܒܘܫ ܣܢܝܐ، ܬܕ ܐܙܠܐ ܘܐܬܝܐ ܒܘ ܨܘܒܐ ܗܒܟܝܐ ܒܚܕ ܥܕܢܐ. ܡܨܝܢܬܐ ܝܠܗ ܚܫܒܢܬܐ ܫܢܬ 1814 ܠܡܘܠܕܐ، ܓܪܫܚ ܬܚܘܬܗ ܫܢܬܐ ܕܡܘܠܕܬܐ ܕܩܛܪܐ ܗܘܓܢܝܐ ܩܕܡܝܐ. 1814، ܝܥܢܝ ܪܘܒܥܐ ܩܕܡܝܐ ܡܢ ܕܪܐ ܕ19. ܕܐܟܝ، ܟܡܐ ܓܘܓ ܗܘܐ ܠܗ؟ ܪܚܫ ܠܗ ܒܣܪܗܒܐ ܕ4 ܡܝܠ̈ܐ ܒܫܥܬܐ، ܓܘ ܒܫܥܬܐ، ܝܥܢܝ 7 ܟܝܠܘܡܬܪ̈ܐ. 4 ܡܝܠ̈ܐ ܓܘ ܚܕ ܫܥܬܐ، ܝܥܢܝ ܩܘܪܒܐ ܕ7 ܟܝܠܘܡܬܪ̈ܐ ܓܘܓ ܠܗ. ܘܚܛܐ ܩܕܡܝܐ، ܣܟܐ ܕܦܪܙܠܐ، ܓܪܫܚ ܬܚܘܬܗ، ܦܝܫ ܠܗ ܡܛܘܪܣܐ ܫܢܬ 1821 ܠܡܘܠܕܐ، ܒܝܢ ܡܕܝܢܬܐ ܕܣܢܘܟܬܝܢ ܘܕܪܠܢܓܬܘܢ، ܣܢܘܟܬܘܢ، ܕܪܠܢܓܬܘܢ، ܕܪܠܢܓܬܘܢ، ܬܘ، ܓܘ ܒܪܝܛܢܝܐ، ܓܪܫܚ ܬܚܘܬܗ. ܐܢܐ ܬܪܝ ܡܕܝܢܬ̈ܐ ܒܫܢܬ 1821 ܒܢܐ ܠܗ ܣܟܐ، ܚܕܐ ܣܟܐ ܕܦܪܙܠܐ ܩܕܡܝܐ، ܒܝܘܪܟܐ ܕܝܗ 38 ܡܝܠ̈ܐ، ܝܥܢܝ ܩܘܪܒܐ ܕ60 ܟܝܠܘܡܬܪ̈ܐ. 60 ܟܝܠܘܡܬܪ̈ܐ. ܫܪܝܬܐ ܒܡܬܚܬܐ ܫܒܟܐ ܣܟܐ ܕܦܪܙܠܐ ܒܢܝܫܐ ܕܫܢܝܬܐ ܘܬܓܪܬܐ ܘܟܪܦܬܐ، ܐܬܐ ܠܗ ܦܠܛܐ ܕܒܨܪܬܐ ܛܝܡܢܬܐ. ܡܐ ܦܝܫ ܠܗ ܡܬܚܡܘܢܐ ܐܘܚܕܢܘܬܐ ܩܘ ܡܬܚܬܐ ܫܒܟܐ ܣܟܐ ܕܦܪܙܠܐ ܕܫܢܝܬܐ ܘܬܓܪܬܐ؟ ܡܣܒܒ نتيجة، ܝܥܢܝ ܒܣܒܒ ܒܨܪܬܐ ܛܝܡܐ ܕܫܢܝܬܐ ܐܢ ܥܒܕܚ ܠܗ ܟܘܝܠܐ ܒܫܒܝܠܐ ܐܚܪܢܐ ܕܫܢܝܬܐ، ܪܕܝܬܐ ܐܘ ܛܝܣܝܬܐ ܐܡܪܚ ܕܝܠܗ ܒܫܓܪܢ. ܡܢ ܗܕܟ ܟܐ ܒܨܪ ܛܝܡܐ ܕܝܗ، ܡܢ ܗܕܟ ܦܬܚ ܠܗ ܣܟܐ ܕܦܪܙܠܐ. ܩܐ ܛܘܦܣܐ، ܐܬܢܚܐ، ܒܥܒܕܚ ܠܗ نقطة ܩܕܡܝܬܐ. ܡܐ ܝܠܗ ܕܝܠܝܬܐ ܕܫܢܝܬܐ ܒܣܟܐ ܕܦܪܙܠܐ. ܕܝܠܝܬܐ. ܡܢܕܝ ܩܕܡܝܐ، ܒܨܪܬܐ ܛܝܡܐ ܕܫܢܝܬܐ ܟܠܬܐ ܒܫܒܝܠܐ ܕܫܢܝܬܐ ܐܚܪܢܐ، ܫܒܝܠܐ ܕܫܢܝܬܐ ܐܚܪܢܐ. ܩܐ ܛܘܦܣܐ، ܢܦܩܬܐ ܕܫܢܝܬܐ ܒܪܕܝܬܐ ܝܠܗ ܚܡܫܐ ܥܦܝܦ̈ܐ ܫܢܝܬܐ ܒܣܟܐ ܕܦܪܙܠܐ، خمسة أضعاف ܒܣܟܐ ܕܦܪܙܠܐ. ܫܢܝܬܐ ܐܪܥܝܬܐ ܝܠܗ 90 ܥܦܝܦ̈ܐ، 90 ضعف ܐܢ ܗܘܐ ܡܢ ܣܟܐ ܕܦܪܙܠܐ. ܕܬܪܝ، ܫܒܘܩ ܡܢ ܒܨܝܪܘܬܐ ܕܢܦܩܬܐ ܣܟܐ ܕܦܪܙܠܐ ܩܕܡܝܬܐ ܝܥܢܝ ܡܗܠܢ. ܕܬܪܝ، ܠܐ ܬܥܒܕ ܠܗ ܫܢܝܬܐ ܒܣܟܐ ܕܦܪܙܠܐ ܒܐܝܟܢܘܬܐ ܐܪܥܝܐ ܒܣܟܝܡܐ ܓܘܪܐ. ܐܢ ܥܒܕܚ ܠܗ ܦܘܚܡܐ ܪܕܝܬܐ ܛܝܣܝܬܐ، ܣܟܐ ܕܦܪܙܠܐ ܗܪ ܒܓܘܓܐ. ܗܦ ܟܡܐ ܕܝܠܗ ܪܕܝܬܐ ܐܘ ܛܝܣܝܬܐ. ܐܢܝ ܒܝܢ ܬܪܝ ܕܝܠܝܬܐ. ܐܠܐ ܐܝܬ ܬܡܐ ܥܝܒ̈ܐ. ܐܡܪܚ ܠܗ ܡܐ ܝܠܗ ܥܝܒ̈ܐ ܕܫܢܝܬܐ ܒܣܟܐ ܕܦܪܙܠܐ. ܚܕ، ܣܘܥܪܢܘܬܐ ܕܣܦܩܬܐ ܘܡܛܥܢܬܐ ܪܒܐ ܓܗ̈ܐ. ܟܪܦܬܐ. ܣܘܥܪܢܘܬܐ ܕܣܦܩܬܐ ܘܡܛܥܢܬܐ ܕܟܪܦܬܐ ܪܒܐ ܓܗ̈ܐ. ܘܐܢܝ ܕܡܥܒܕܝ ܥܪܣܬܐ ܕܟܪܦܬܐ ܠܚܪܒܬܐ ܘܚܝܢ ܙܝܕܬܐ ܕܢܦܩܬܐ ܫܢܝܬܝܗܝ. ܐܘ ܥܪܣܬܐ ܕܟܪܦܬܐ ܬܒܪܝ ܠܬܒܪܬܐ. ܐܝܐ ܟܠܗ ܘܠܐ ܒܢ ܕܐܟܐ ܚܕ نقطة. فإذن ܥܝܒܐ ܩܕܡܝܐ. ܟܘ ܣܟ ܡܫܢܝܬܐ ܣܟܐ ܕܦܪܙܠܐ ܐܝܬ ܒܗ ܥܝܒ̈ܐ. ܡܢܝܗܝ عمليات ܕܡܣܦܩܬܐ ܘܡܛܥܢܬܐ. ܣܘܥܪܢܘܬܐ ܕܡܣܦܩܬܐ ܘܡܛܥܢܬܐ ܕܐܢܝ ܟܪܦܬܐ ܪܒܐ ܓܗ̈ܐ، ܕܘܟܐ ܠܕܘܟܐ. ܘܗܕܟ ܒܥܝܐ ܠܗ ܡܥܒܕܐ ܥܪܣܬܐ ܕܟܪܦܬܐ ܕܝܠܗ ܚܪܝܒܐ ܒܬ ܚܪܒܝ. ܫܢܘܝܐ ܘܡܛܥܘܢܐ ܘܡܣܘܩܐ ܚܕܐ ܓܗܐ ܐܚܪܬܐ ܘܡܨܠܘܝܐ. ܘܗܕܟ ܒܬ ܙܝܕܝ ܢܦܩܬܐ ܫܢܝܬܝܗܝ. ܐܘ ܐܢ ܕܝܠܗ ܟܪܦܬܐ ܩܒܠܢܐ ܠܬܒܪܐ ܒܬ ܬܒܪܝ. ܐܝܐ ܩܕܡܝܬܐ، ܥܝܒܐ ܩܕܡܝܐ. ܕܬܪܝ، ܢܝܚܘܬܐ ܕܩܛܪܐ ܕܡܛܥܢܬܐ. ܩܛܪܐ ܕܡܛܥܢܬܐ ܠܐ ܝܠܗ ܡܐܟ ܩܛܪܐ ܕܫܢܝܬܐ ܕܐܢܫ̈ܐ ܓܘܗ، ܐܠܐ ܢܝܚܐ ܓܘܓܝ. ܡܢ ܗܕܟ ܦܝ ܡܡܓܠܐ ܫܢܝܬܐ ܕܟܪܦܬܐ. ܩܐ ܦܪܩܬܐ ܡܢ ܕܐܢܝ ܡܪܝܡܢܘܬܐ، ܒܪܩܘܒܠ ܡܘܪܝܐ ܕܫܒܝܠܐ ܐܚܪܢܐ ܫܢܝܬܐ، ܦܪܝܫܐܝܬ ܙܘܥܐ ܩܠܘܠܐ، ܦܠܚ ܠܗ ܡܕܒܪܢܘܝܬܐ ܕܣܟܐ ܕܦܪܙܠܐ ܒܬܒܝܠ، ܥܠ ܡܥܒܪܬܐ ܘܡܦܠܚܬܐ ܕܩܛܪ̈ܐ ܡܛܘܪ̈ܐ. ܐܕܝܘܡ ܗܘܐ ܠܗ ܒܝܕܐ ܬܘܪܐ ܪܒܐ ܓܘܪܐ ܐܘܪܚܐ ܕܡܫܢܝܬܐ ܣܟܐ ܕܦܪܙܠܐ. ܕܐܟܝ؟ ܣܒܒ ܕܝ ܦܪܚܝ ܥܠ ܬܘܩܦܐ ܟܗܪܒܝܐ ܠܙܝܕܬܐ ܕܣܘܪܗܒܐ ܕܩܛܪ̈ܐ ܕܐܟܝ ܕܝܠܗ ܓܘ ܐܘܚܕܢܘܬܐ ܕܝܦܢ. ܬܘܩܦܐ ܟܗܪܒܝܐ ܡܦܠܚܝ ܠܙܝܕܬܐ ܕܣܘܪܗܒܐ ܕܩܛܪ̈ܐ. ܒܐܙܠܚ ܠܐܘܪ̈ܚܬܐ ܕܬܪܝ ܒܪܝܐ، ܝܠܗ ܐܘܪ̈ܚܬܐ ܕܫܢܝܬܐ ܒܪܕܝܬܐ. ܦܝܫܠܗ ܫܢܝܬܐ ܒܪܕܝܬܐ ܡܪܝܢܬܐ، ܦܝܫܠܗ منافس، ܚܝܠܢܬܐ ܠܫܢܝܬܐ ܒܣܟܐ ܕܦܪܙܠܐ. تمام؟ ܒܬܪ ܡܕܚܙܐ ܠܗ ܨܢܥܬܐ ܕܪܕܝܬܐ ܘܬܪܨܬܐ ܕܐܘܪ̈ܚܬܐ ܡܩܝܪ̈ܐ ܛܘܘܪܐ ܪܘܝܚܐ. ܢܝܚܐ ܢܝܚܐ ܦܝܫܠܗ ܒܘܫ ܡܬܪܘܨܐ ܪܕܝܬܐ. ܘܗܕܟ ܒܘܫ ܡܬܪܘܨܐ ܠܐܘܪ̈ܚܬܐ ܡܩܝܪ̈ܐ، ܦܬܚ ܐܘܪ̈ܚܬܐ ܡܩܝܪ̈ܐ. ܒܪܐ ܠܗ ܛܘܘܪܐ ܓܘܝܗܝ، ܪܘܝܚܘܬܐ ܓܘܝܗܝ. ܒܬܪ ܒܘܫ ܪܒܐ ܐܝܟܐ؟ ܒܬܪ ܦܠܫܐ ܬܒܝܠܝܐ ܩܕܡܝܐ، ܒܬܪ 1918. ܫܘܪܝܐ ܗܘܐ، ܐܘ ܐܡܘܪܝܐ ܝܗܘܐ ܓܘ ܓܓܠܐ ܕܫܢܝܬܐ ܪܚܩܘܝܬ̈ܐ ܟܪܝܐ، ܫܢܝܬܐ ܕܦܪ̈ܨܘܦܐ ܒܠܚܘܕ. ܫܘܪܝܐ ܝܗܘܐ ܪܕܝܬܐ ܡܬܘܪܣܐ ܬܐ ܫܢܝܬܐ ܕܦܪ̈ܨܘܦܐ ܪܚܩܘܝܬ̈ܐ ܟܪܝܐ. ܐܠܐ ܟܝܢܘܬܐ ܕܙܘܥܐ ܕܫܢܝܬܐ ܘܚܨܘܬܐ ܛܠܒܐ ܐܘܪ̈ܚܬܐ ܕܒܪܝܐ ܚܠܦܝ ܓܘ ܩܦܪܢܬܝܗܝ، ܐܘ ܚܠܦܝ ܓܘ، ܝܥܢܝ ܥܒܕܐ ܠܗ، ܝܥܢܝ ܐܡܪܚ ܠܗ تعبيد ܕܝܗ، ܝܥܢܝ ܡܕܪܘܣܐ ܠܗ ܠܒܘܬ ܫܒܝܠܐ ܕܫܢܝܬܐ ܘܚܨܘܬܝܗܝ. فإذن ܠܐܟܐ ܟܝܢܘܬܐ ܕܙܘܥܐ ܕܫܢܝܬܐ، ܡܐ ܝܠܗ طبيعة حركة النقل؟ ܡܐ ܝܠܗ؟ ܕܐܢܫܐ ܝܠܗ، ܕܟܪܦܬܐ ܝܠܗ، ܡܐ ܝܠܗ؟ ܘܚܨܘܬܐ ܕܝܗ، ܠܦܘܬ ܗܡ ܚܘܦܛܐ ܩܢܘܡܝܐ، ܦܡܢ ܗܕܟ ܛܠܒܐ ܐܘܪ̈ܚܬܐ ܕܒܪܝܐ ܕܚܠܦܝ ما بين ܫܒܝܠܐ ܕܫܢܝܬܐ ܘܚܨܘܬܐ ܕܝܗ. ܦܚܠܦܝ ܓܘ ܩܦܪܢܬܐ، تعبيد ܕܝܗ. ܐܝܬ ܬܡܐ ܐܘܪ̈ܚܬܐ ܕܒܪܝܐ ܝܡܪܝ ܠܗ ܝܕܝܥܐ ܒܫܡܐ ܕܐܘܪ̈ܚܬܐ ܡܣܪܗܒ̈ܐ، highway، ܡܣܡܚ ܒܠܐ ܠܐܢܐ ܡܚܫܚܝܬ̈ܐ. Highway ܝܠܗ ܐܘܪ̈ܚܬܐ ܡܣܪܗܒ̈ܐ، ܝܡܪܝ ܠܗ طرق السريعة. ܐܝܟܐ؟ ܓܘ ܐܘܚܕܢܘܬܐ ܡܚܝܕ̈ܐ. ܓܘ ܐܘܚܕܢܘܬܐ ܡܚܝܕ̈ܐ. ܡܕܪܣܚ ܠܗ ܐܝܐ. ܦܝܫܝ ܝܕܝܥܐ ܐܢܐ ܐܘܪ̈ܚܬܐ Autobahn، ܐܝܟܐ؟ ܓܘ ܐܠܡܢܝܐ. ܘܓܘ ܒܪܝܛܢܝܐ ܘܐܦ ܓܘ ܥܝܪܩ ܝܡܪܝ ܠܗ motorway. ܓܘ ܒܪܝܛܢܝܐ ܘܓܘ ܥܝܪܩ ܝܡܪܝ ܠܗ motorway. ܫܡܗܝ ܐܢܐ ܐܘܪ̈ܚܬܐ ܩܘܝܘܬܝܗܝ، ܕܝܠܗ، ܝܥܢܝ ܚܝܠܢ̈ܐ، ܡܬܝܢܐ، ܘܚܝܠܝܗܝ، ܪܘܝܚܘܬܝܗܝ، ܗܠ ܕܦܝܫܝ ܠܝܬܝܪ ܡܢ ܐܫܬܐ ܪ̈ܕܝܬܐ ܒܬܪܝ ܨܘܒ̈ܐ ܗܦܟܝ̈ܐ. ܐܫܬܐ ܪ̈ܕܝܬܐ ܓܘ ܬܪܝ ܨܘܒ̈ܐ، ܚܕ ܐܙܠܬܐ ܘܚܕ ܐܬܝܬܐ. ܘܐܗܐ ܩܝܡܐ ܐܢܐ ܐܘܪ̈ܚܬܐ ܒܬܫܡܫܝܬ̈ܐ ܛܒ̈ܐ ܠܙܘܥܐ ܕܦܝܕܬܐ. ܟܡܐ ܕܗܘܝ ܐܘܪ̈ܚܬܐ ܛܒ̈ܐ ܪ̈ܘܝܚܐ ܘܪܚܫܝ ܓܘܗ ܒܘܫ ܪܒܐ ܡܢ ܚܕ ܪܕܝܬܐ، ܗܕܟܐ ܡܩܪܒܝ ܬܫܡܫܝܬ̈ܐ ܛܒ̈ܐ ܬܐ ܙܘܥܐ ܕܦܝܕܬܐ، ܐܢ ܕܝܠܗ ܩܐ ܐܢܫ̈ܐ ܘܐܢ ܕܝܠܗ ܩܐ ܬܓܪܘܬܐ. ܫܘܢܝܐ ܒܪܕܝܬܐ ܐܝܬ ܕܝܠܝܬ̈ܐ. ܡܐ ܝܠܗ ܕܝܠܝܬ̈ܐ ܕܫܢܝܬܐ ܒܪܕܝܬܐ؟ ܚܕ، ܣܘܪܗܒܐ، ܬܪܝ، ܝܬܝܪ ܡܢܝܢܐ، ܬܠܬܐ، ܚܐܪܘܬܐ ܕܙܘܥܐ ܘܠܐ ܐܣܪܬܝܗܝ. ܐܢܐ ܬܠܬܐ ܡܢܕܝܢ̈ܐ ܝܠܗ ܕܝܠܝܬ̈ܐ ܕܫܢܝܬܐ ܓܘ ܪܕܝܬܐ. ܐܝܬܢ ܫܢܝܬܐ ܐܚܪܬܐ ܒܪܝܬܐ ܝܠܗ ܫܘܢܝܐ ܒܐܒܘܒܐ. ܒܪܢܫܐ ܝܕܥ ܠܗ ܠܐܒܘܒܐ ܐܝܟ ܡܨܥܕ ܫܢܝܬܐ ܕܡܝܐ ܒܫܘܪܝܐ، ܡܢ ܙܒܢ̈ܐ ܪ̈ܚܝܩܐ. ܡܢ ܫܘܪܝܐ ܝܕܥ ܠܗ ܒܪܢܫܐ ܡܦܠܚܬܐ ܕܐܒܘܒܐ ܩܐ ܫܢܝܬܐ ܕܡܝܐ، ܐܠܐ ܡܦܠܚܬܐ ܕܐܒܘܒܐ ܡܐܟ ܡܨܥܕ ܫܢܝܬܐ، ܟܡܨܥܕ ܫܢܝܬܐ، ܠܐ ܩܘܒܠ ܠܗ ܝܨܝܦܘܬܐ ܐܠܐ ܒܬܪ ܓܠܝܬܐ ܕܢܦܛܐ. ܝܥܢܝ ܠܐ ܕܪܝ ܗܘܐ ܒܠܐ، ܠܐ ܡܨܝ ܗܘܐ ܒܠܐ ܠܐܒܘܒܐ ܟܫܒܝܠܐ ܕܡܫܢܝܬܐ، ܟܡܨܥܕ ܫܢܝܬܐ، ܐܠܐ ܒܬܪ ܡܐ ܕܓܠܐ ܠܗ ܢܦܛܐ ܘܟܡܝܘܬܐ ܓܘܪ̈ܐ، ܗܕܟ ܩܡ ܡܦܠܚ ܠܗ ܢܦܛܐ، ܒܘܪܝܩܐ ܡܫܢܝܬܐ ܕܢܦܛܐ. ܘܗܕܟ ܫܒܩ ܡܢ ܣܢܝܩܘܬܐ ܕܫܘܩܐ ܬܒܝܠܝܐ ܠܐܗܐ ܗܘܠܐ. ܚܙܐ ܠܗ ܒܪܝܬܐ ܓܪܘܬܐ ܪܒܐ ܣܒܒ ܣܢܝܩܘܬܐ ܕܫܘܩܐ ܬܒܝܠܝܐ. ܘܛܠܒܬܐ ܙܝܕܬܐ ܥܠܗ. ܡܢ ܗܕܟ ܦܝܫܠܗ ܡܘܦܠܚܐ ܐܒܘܒܐ ܫܢܝܬܐ ܕܢܦܛܐ ܟܬܐ. ܢܦܛܐ ܠܚܡ ܕܒܚܙܝܐ ܝܬܘܢ ܐܟ ܐܣܟܝܡܐ. إذن ܢܦܛܐ ܒܫܘܪܝܐ ܦܝܫܐ ܡܦܠܘܚܐ ܠܒܪܢܫܐ ܩܐ ܫܢܝܬܐ، ܩܐ ܫܘܠܐ ܡܫܢܝܬܐ ܕܡܝܐ. ܒܬܪ ܓܠܝܐ ܕܢܦܛܐ، ܗܕܟ ܗܘܠܐ ܠܗ ܐܢܢܩܝܘܬܐ ܓܘܪܬܐ ܛܠܗ ܫܢܝܬܐ ܕܢܦܛܐ ܓܘܗ. ܒܨܪܝ ܢܦܩܬܐ، ܐܟܐ ܡܐ ܝܠܗ ܕܝܠܝܬܐ ܕܫܢܝܬܐ ܓܘ ܐܒܘܒܐ؟ ܡܢܕܝ ܩܕܡܝܐ، ܒܨܪܝ ܢܦܩܬܐ ܕܫܢܝܬܐ ܕܗܘܦܐ ܒܐܒܘܒܐ ܟܠܬܐ ܒܫܢܝܬܐ ܒܣܟܐ ܕܦܪܙܠܐ. ܐܢ ܥܒܕܚ ܠܗ ܦܘܚܡܐ ܒܣܟܐ ܕܦܪܙܠܐ، ܚܕ ܒܨܪܐ ܢܦܩܬܐ ܕܫܢܝܬܐ ܓܘܗ ܕܗܘܦܐ ܡܢ ܒܝܢ 50 ܗܠ 67 ܓܘ 100. ܬܪܝ، ܕܝܠܝܬܐ ܬܪܝ، ܫܒܘܩ ܡܨܝܬܐ ܕܫܢܝܬܐ ܒܐܒܘܒܐ ܓܘ ܐܝܟܢܝܘܬܐ ܡܘܙܓܝܐ ܥܣܩܐ ܠܐ ܟܠܐ ܬܪܩܠܐ ܓܘ ܣܪܢܘܬܐ ܕܫܢܝܬܐ ܒܐܒܘܒܐ. ܓܘ ܐܒܘܒܐ ܗܪ ܒܬ ܐܙܠܝ ܫܢܝܬܐ، ܝܥܢܝ ܕܢܦܛܐ، ܒܬ ܐܙܠܝ ܓܘ ܕܠܐ ܟܠܝܐ ܡܘܙܓܐ، ܠܐ ܟܠܐ، ܐܝܟܢܝܘܬܐ ܡܘܙܓܐ ܠܐ ܟܠܐ ܚܕ ܬܪܩܠܐ ܩܕܡܐ، ܐܢ ܕܝܠܗ ܚܡܐ، ܐܢ ܕܝܠܗ ܩܪܬܐ، ܐܢ ܕܝܠܗ ܡܐ ܕܗܘܐ ܡܘܙܓܐ، ܠܐ ܟܠܐ ܒܗܦܟܐ ܡܐ ܕܝܠܗ ܓܘ ܪܕܝܬܐ ܒܐܡܪܚ، ܐܘ ܣܦܝܢܐ. ܕܬܠܬܐ ܝܠܗ ܒܘܫ ܩܢܛܐ. ܕܝܠܝܬܐ ܕܬܠܬܐ ܝܠܗ ܒܘܫ ܒܨܘܪܐ ܕܩܢܛܝܘܬܐ. ܐܠܐ ܡܢ ܥܝܒ̈ܐ ܕܝܗ، ܫܢܐ ܕܐܒܘܒ̈ܐ ܐܝܬܠܗ ܥܝܒ̈ܐ. ܡܢܝܗܝ ܒܬ ܒܣ ܚܕ ܬܢܝ ܒܕ ܐܡܪ ܚܕ ܥܝܒܐ ܠܐܟܐ، ܝܠܗ ܡܬܚܬܐ ܕܫܒܟܐ ܕܐܒܘܒ̈ܐ ܡܢ ܓܘ ܐܬܪ̈ܘܬܐ ܚܠܝܦ̈ܐ. ܒܫܢܐ ܕܐܒܘܒ̈ܐ ܠܐ ܝܠܗ، ܝܥܢܝ ܦܝܫܝ ܡܬܝܚܐ ܒܝܢ ܚܕܟܡܐ ܐܘܚܕܢܘ̈ܬܐ ܡܚܕܕܐ، ܟܠ ܐܬܪ̈ܘܬܐ ܚܠܝܦ̈ܐ ܗܘܝ. ܒܝܢ ܐܘܚܕܢܐ ܘܐܘܚܕܢܐ ܟܐ ܡܬܚܝ، ܒܝܢ ܐܪܥܬܐ ܕܐܝ ܐܘܚܕܢܐ ܘܐܪܥܬܐ ܕܐܝ ܐܘܚܕܢܐ ܟܐ ܡܬܚܝ ܐܢܝ ܐܒܘܒ̈ܐ. ܒܠܟܐ ܕܗܘܐ ܠܗ ܡܪܝܡܢܘܬܐ ܐܝܡܢ ܒܪܝܐ ܚܕ ܚܪܒܬܐ ܕܐܣܘܪ̈ܐ ܒܝܢ ܕܐܢܝ ܐܬܪ̈ܘܬܐ. ܐܢ ܚܪܒܝ علاقة ܕܝܗܝ، ܒܚܕ ܕܠܐܟܐ ܒܬ ܫܝܡܝ ܠܗܝ ܐܒܘܒ̈ܐ ܕܝܠܗ ܓܘ ܐܪܥܬܐ ܕܝܗܝ. ܡܢ ܗܕܟ ܐܝܐ ܡܪܝܡܢܘܬܐ ܒܠܚܘܕ. ܫܒܘܩ ܡܢ ܡܪܝܡܢܘܬܐ ܐܚܪܢܐ، ܐܢ ܐܬܝ ܠܬܠܚܐ ܐܘ ܠܬܒܪܐ ܘܓܢܒܬܐ ܕܢܘܚܬܐ ܓܘ ܐܘܪ̈ܚܬܐ ܕܟܠ ܗܘܐ ܪܚܩܐ ܡܢ ܥܝܢܐ ܕܫܘܠܛܢܘܬܐ. ܐܢܐ ܝܗܘܐ ܐܘܪ̈ܚܬܐ ܕܒܪܝܐ. ܕܐܙܠܚ ܠܐܘܪ̈ܚܬܐ ܕܡܝܬܝܬܐ، ܕܝܠܗ ܫܢܝܬܐ ܡܝܬܝܬܐ. ܒܪܢܫܐ ܥܒܕ ܠܗ ܢܣܝܘܢܐ ܩܕܡܝܐ، ܩܕܡܝܐ ܒܪܟܒܬܐ ܕܡܝ̈ܐ ܝܗܘܐ ܢܗܪܐ. ܓܓܠܐ ܚܝܘܬܢܝܐ ܠܬܥܒܕܬܐ ܕܓܪܒܝܬ̈ܐ. ܬܡܐ ܒܪܢܫܐ ܩܕܡܝܐ ܓܪܒ ܠܗ ܬܕ ܓܘ ܪܟܒܬܐ ܕܢܗܪܐ، ܕܝܠܗ ܓܓܠܐ ܚܝܘܬܢܝܐ ܠܬܥܒܕܬܐ ܕܓܪܒܝܬ̈ܐ، ܬܡܐ ܢܗܪܐ بالذات، ܒܣܒܒ ܡܐ ܫܡܗ ܒܝܗ، ܐܘܐ ܐܝܒܢ ܕܘܬ تعليل. ܥܒܕ ܠܗ ܒܪܢܫܐ ܢܣܝܘܢܐ ܩܕܡܝܐ ܒܪܟܒܬܐ ܕܡܝ̈ܐ، ܘܢܗܪܐ ܝܗܘܐ ܓܓܠܐ ܩܕܡܝܐ ܚܝܘܬܢܝܐ ܠܬܥܒܕܬܐ ܕܓܪܒܝܬ̈ܐ. ܦܘܢܝܐ، ܡܐ ܫܡܗ ܒܝܗ ܡܝ̈ܐ ܕܢܗܪܐ ܡܢ ܫܠܝܘܬܐ، ܝܥܢܝ ܝܠܗ ܢܝܚܐ، ܘܓܒܢ ܝܠܗ ܡܪܐ ܪܘܚܐ ܡܬܚܒܐ. ܡܬܚܒܐ ܝܠܗ، محدد ܝܠܗ. ܗܦܟܐ ܡܢ ܡܐ ܕܝܠܗ ܕܝܡܐ ܕܡܛܫܝ ܠܗ ܓܢܝܙܐ، ܝܥܢܝ ܐܝܬ ܚܕ مجهول ܓܘܗ، ܟܕ ܪܓܫ ܒܪܢܫܐ ܒܙܕܘܥܬܐ ܥܕܢܐ ܕܨܘܒܬܐ ܨܘܒ ܪܟܒܬܐ ܕܝܡܐ. ܡܢ ܗܕܟ ܒܪܢܫܐ ܪܟܒ ܠܗ ܩܕܡܝܐ ܓܘ ܢܗܪܐ، ܡܬܚܒܐ ܠܗ ܘܬܐ ܓܒܢܐ ܘܠܐ ܝܠܗ ܥܡܘܩܐ. ܗܦܟܐ ܡܢ ܡܐ ܕܝܠܗ ܓܘ ܝܡܐ ܐܘ ܐܘܩܝܢܘܣܐ ܕܠܝܬ ܬܚܘܡܐ. ܗܠ ܠܐܟܐ ܒܬ ܡܟܠܚ ܠܗ تعليل. ܡܘܦܠܚ ܠܗ ܒܪܢܫܐ ܠܓܗܐ ܩܕܡܝܬܐ ܓܘܙܥܐ ܕܐܝܠܢ̈ܐ. ܡܐ ܡܘܦܠܚ ܠܗ ܒܪܢܫܐ ܟܡ ܫܢܝܬܐ ܓܗܐ ܩܕܡܝܬܐ ܓܘ ܡܝ̈ܐ ܕܢܗܪܐ؟ ܡܘܦܠܚ ܠܗ ܓܘܙܥܐ ܕܝܡܐ، ܐܝܠܢ̈ܐ. ܩܡ ܫܢܝܬܐ، ܩܡ ܡܨܥܕ ܠܥܒܪܬܐ ܒܝܢ ܬܪܝ ܡܪ̈ܙܐ ܕܢܗܪܐ، ܗܠ ܩܡ ܕܦܬܚ ܗܘܐ ܓܫܪ̈ܐ ܐܘ ܒܢܝ ܗܘܐ ܓܫܪ̈ܐ. ܡܘܦܠܚ ܠܗ ܓܘܙܥܐ ܕܐܝܠܢ̈ܐ ܩܡ ܫܢܝܬܐ ܒܝܢ ܬܪܝ ܡܪ̈ܙܐ ܕܢܗܪܐ. ܘܗܕܟܐ ܛܘܪ ܠܗ ܐܝܟܢܝܘܬܐ ܠܡܛܪܣܬܐ ܕܣܦܝܢ̈ܐ، ܢܝܚܐ ܢܝܚܐ ܩܡ ܡܛܪܣ ܣܦܝܢ̈ܐ ܡܢ ܓܘܙܥܐ ܕܐܝܠܢ̈ܐ. ܝܣܪ ܗܘܐ ܠܚܕ ܒܘ ܐܚܪܢܐ ܘܡܫܢܐ ܘܡܛܪܣ ܗܘܐ ܠܗ ܣܦܝܢ̈ܐ ܗܕܟ ܡܢܝܗܝ. ܒܬܪ ܗܕܟ ܡܘܦܠܚ ܠܗ ܙܥܦܢ̈ܐ، ܐܢܝ ܕمجاديف، ܘܦܪ̈ܟܐ، ܐܢܝ ܕأشرعة ܕܐܡܪܝ ܠܗܝ. مجاديف ܘأشرعة. ܬܕ ܡܨܐ ܥܒܕ ܫܘܠܛܢܐ ܕحكم ܓܘܗ ܒܐܘܪܚܐ ܕܦܘܚܐ. ܗܠ ܡܨܐ ܠܗ ܒܪܢܫܐ، ܡܨܐ ܠܗ ܒܪܢܫܐ ܡܦܠܚܬܐ ܕܚܝܠܐ ܗܘܓܝܐ ܩܐ ܡܪܚܫܬܐ ܕܣܦܝܢ̈ܐ. ܫܢ̈ܐ ܐܚܪ̈ܝܐ، ܒܙܒܢ̈ܐ ܐܚܪ̈ܝܐ، ܒܕܪ̈ܐ ܐܚܪ̈ܝܐ، ܡܘܦܠܚ ܠܗ ܒܪܢܫܐ ܐܝܕܝܢ ܡܦܠܚܬܐ ܕܚܝܠܐ ܗܘܓܝܐ ܩܐ ܡܪܚܫܬܐ ܕܣܦܝܢ̈ܐ. ܘܐܘܐ ܝܗܘܐ ܚܕ ܓܕܫܐ ܡܥܒܕܢܘܬܐ ܓܘܪܬܐ ܐܝܬ ܗܘܐ ܠܗ ܓܘ ܙܝܕܬܐ ܕܣܘܪܗܒܐ ܕܣܦܝܢ̈ܐ ܘܛܥܘܢܬܝܗܝ، ܓܘ ܬܪܝ ܡܢܕܝܢ̈ܐ. ܡܦܠܚܬܐ ܕܗܘܓܐ ܩܐ ܡܪܚܫܬܐ ܕܣܦܝܢ̈ܐ، ܐܝܬ ܗܘܐ ܠܗ ܐܢܢܩܝܘܬܐ ܓܘ ܣܘܪܗܒܐ ܕܣܦܝܢ̈ܐ ܘܛܥܘܢܬܝܗܝ ܗܡ. ܐܝܡܢ ܗܘܝܐ؟ ܓܘ ܫܘܪܝܐ ܕܕܪܐ 19، ܠܐ ܬܫܥܝܐ، ܐܠܐ ܕܪܐ 19، ܦܝܫܠܗ ܓܠܝܐ، ܝܥܢܝ ܒܫܘܪܝܐ ܕ1800، ܕܓܠܐ ܠܗ ܚܝܠܐ ܗܘܓܝܐ. ܗܠ ܕܡܛܐ ܠܗ ܛܥܘܢܬܐ ܕܣܦܝܢ̈ܐ ܝܬܝܪ ܡܢ 211 ܡܠܝܘܢ ܛܢ. 211 ܡܠܝܘܢ ܛܢ، ܣܒܒ ܡܐ ܗܕܟ ܐܡܝܪܢ ܝܠܗ ܡܦܠܚܬܐ ܕܚܝܠܐ ܗܘܓܝܐ. ܒܫܩܠܚ ܫܢܝܬܐ ܩܕܡܝܬܐ ܕܡܝܐ ܝܠܗ ܫܢܝܬܐ ܝܡܝܬܐ، ܫܢܝܬܐ ܝܡܝܬܐ ܒܐܡܪܚ ܠܗ، ܐܘ ܫܢܝܬܐ ܕܝܡܐ. ܫܢܝܬܐ ܕܝܡܐ ܫܡܗܐ ܒܕܝܠܝܬܐ. ܡܐ ܝܠܗ ܕܝܠܝܬܐ ܕܫܢܝܬܐ ܕܝܡܐ؟ ܚܕ، ܣܪܛܐ ܕܢܦܩܬܐ ܕܫܢܝܬܐ ܕܬܓܪܬܐ، ܐܢ ܥܒܕܚ ܠܗ ܦܘܚܡܐ ܥܡ ܦܝܫܢ̈ܐ ܕܫܒܝܠܐ ܕܫܢܝܬܐ. ܣܪܛܐ ܕܢܦܩܬܐ ܕܫܢܝܬܐ، ܐܘܐ ܗܡ ܝܠܗ تعليل. تعليل ܠܐܟܐ. ܬܡܐ ܒܨܪܐ ܢܦܩܬܐ ܕܫܢܝܬܐ ܝܡܝܬܐ ܦܘܚܡܐ ܡܢ ܦܝܫܢ̈ܐ ܕܫܒܝܠܐ ܐܚܪ̈ܢܐ. ܦܘܢܝܐ، ܒܥܠܬܐ ܕܡܨܝܬܐ ܪܘܚܬܐ ܥܠ ܩܒܠܬܐ ܕܛܥܘܢܝܬ̈ܐ ܓܘܪ̈ܐ، ܡܨܝܬܐ ܕܡܛܥܢܬܝܗܝ ܘܣܦܩܬܝܗܝ ܬܘܩܢܐܝܬ. ܣܒܒ ܓܘ ܝܡܐ ܐܪܙܢ ܝܠܗ ܫܢܝܬܐ ܢܦܩܬܐ ܕܝܗ. ܘܡܢܕܝ ܐܚܪܢܐ ܝܠܗ ܟܐ ܩܒܠܝ ܛܥܘܢܝܬ̈ܐ ܓܘܪ̈ܐ، ܝܥܢܝ كميات ܪܒܐ ܓܘܪ̈ܐ ܟܐ ܩܒܠܝ ܟܡ ܫܢܝܬܐ. ܘܗܡ ܡܨܝܬܐ ܕܡܛܥܢܬܝܗܝ ܘܣܦܩܬܝܗܝ ܬܘܩܢܐܝܬ آلياً ܦܝܫܝ ܢܣܦܩܐ. ܐܝܐ ܝܠܗ ܚܕ ܥܠܝܬܐ ܓܘܗ، ܗܡ ܝܠܗ تعليل. ܐܠܐ ܡܪܝܡܢܘܬܐ ܕܡܨܥܝ ܫܢܝܬܐ ܗܡ ܝܠܗ ܚܕܐ ܬܥܒܕܬܐ ܐܝܟܢܝܘܬܐ ܐܪܥܝܐ ܘܠܦ̈ܐ ܝܡܝ̈ܐ ܕܒܪܝܐ ܡܒܨܪܝ ܡܢ ܣܘܪܗܒܝܗܝ، ܒܠܟܐ ܕܦܠܚ ܪܚܫܐ ܐܘ ܦܠܡ، ܒܠܟܐ ܕܦܠܡܝ ܐܘ ܒܠܟܐ ܕܦܠܡ ܪܚܫܐ ܕܐܢܝ ܐܠܦܝܟܘܦܢܝܬ̈ܐ. فإذا ܡܢ ܡܪܝܡܢܘܬܐ ܕܝܗܝ، سلبيات ܕܝܗܝ، ܒܪܝ ܡܥܒܕܢܘܬܐ ܓܘܝܗܝ ܐܝܡܢ ܕܗܘܝ ܐܝܟܢܝܘܬܐ ܐܪܥܝܐ ܐܘ ܡܘܙܓܐ ܠܐ ܛܒܐ. ܐܝܟܢܝܘܬܐ ܐܪܥܝܐ ܘܠܦ̈ܐ ܝܡܝ̈ܐ ܐܘ ܗܘܝ ܚܝܠܢ̈ܐ ܠܐ ܛܒ̈ܐ، ܒܬ ܩܝܡܝ ܙܒܥܐ ܕܡܝ̈ܐ ܚܝܠܢ̈ܐ، ܡܛܪܬܐ ܗܘܝ ܚܕ ܓܗܐ، ܐܘ ܠܦ̈ܐ ܝܡܝ̈ܐ ܕܪܝܡܝ ܠܡܬܪܐ ܪܒܐ، فمن ܗܕܟ ܝܥܒܕܝ ܡܥܒܕܢܘܬܐ ܓܘܝܗܝ ܡܓܪܩܐ ܠܗܝ ܐܢܝ ܣܦܝܢ̈ܐ. ܐܘ ܒܠܟܐ ܡܪ ܠܐܟܐ ܕܦܠܡܝ ܪܚܫܐ ܕܐܢܝ ܐܠܦ̈ܐ ܟܘܦܢܝܬ̈ܐ ܕܥܪܣܝ ܠܥܠܠܐ ܐܪܥܝܐ، ܡܒܪܐ ܠܗ ܥܠܥܠܐ ܟܘ ܝܡܬܐ، ܗܕܟ ܒܬ ܦܠܡܝ ܪܚܫܬܐ ܕܝܗܝ ܒܐܙܠ ܦܢܝܬ̈ܐ ܐܚܪ̈ܢܐ. فإذا ܐܘܐ ܝܗܘܐ ܡܪܝܡܢܘܬܐ سلبية ܕܝܗ ܒܚܕ. ܐܠܐ ܥܡ ܕܐܗܐ ܦܝܫܐ ܫܢܝܬܐ ܒܐܠܦ̈ܐ ܒܘܫ ܛܒܬܐ ܓܘ ܣܥܪܢܘܬܐ ܫܢܝܬܐ، ܙܝܕܢܬܐ ܝܠܗ ܣܥܪܢܘܬܐ ܫܢܝܬܐ ܬܓܪܬܐ ܘܟܪܦܬܐ ܒܝܢ ܦܢܝܬ̈ܐ ܕܬܒܝܠ. ܫܒܘܩ ܡܢ ܕܐܢ ܕܐܟܝ ܡܢ ܐܝܐ ܡܪܝܡܢܘܬܐ ܐܝܬ، ܒܣ ܗܪ ܝܠܗ ܫܩܠܐ ܚܕ ܫܘܦܐ ܓܘܪܐ ܓܘ ܫܢܝܬܐ ܘܬܓܪܬܐ ܬܒܝܠܝܬܐ ܡܢ ܬܓܪܬܐ ܘܟܪܦܬܐ ܒܝܢ ܦܢܝܬ̈ܐ ܕܬܒܝܠ. ܐܝܬܢ ܫܢܝܬܐ ܐܚܪܬܐ ܡܝܝܬܐ ܝܠܗ ܫܢܝܬܐ ܕܢܗܪ̈ܐ. ܫܩܠܝ ܢܗܪ̈ܐ ܐܘܪ̈ܚܬܐ ܫܩܠܝ ܠܗܝ ܣܦܝܢ̈ܐ، ܫܡܗܝ ܓܘܢܐܝܬ ܒܙܥܘܪܘܬܐ ܕܥܩܪܝܗܝ. ܘܫܢܝܬܐ ܕܢܗܪ̈ܐ، ܐܢܐ ܣܦܝܢ̈ܐ ܕܐܙܠܝ ܓܘܝܗܝ ܝܠܗ ܙܥܘܪܐ ܕܥܩܪܝܗܝ. ܐܢ ܥܒܕܚ ܠܗ ܦܘܚܡܐ ܣܦܝܢ̈ܐ ܝܡܝ̈ܐ ܕܝܠܗ ܪܒܐ ܓܘܪ̈ܐ، ܫܩܠܝ ܡܐܐ ܕܐܠܦ̈ܐ ܛܢ̈ܐ. ܐܠܐ ܓܘ ܦܢܝܬ̈ܐ ܡܪ ܚܘܦܛܐ ܨܢܥܬܢܝܐ ܘܬܓܪܝܐ ܪܘܝܚܐ، ܫܡܗܝ ܒܐܢܢܩܝܘܬܐ ܓܘܪܬܐ. ܓܘ ܦܢܝܬ̈ܐ ܕܐܝܬ ܓܘܝܗܝ ܚܘܦܛܐ ܩܢܘܡܝܐ ܓܘܪܐ، ܐܢ ܕܝܠܗ ܨܢܥܬܐ، ܐܢ ܕܝܠܗ ܬܓܪܐ، ܬܓܪܘܬܐ ܘܚܪܬܐ، ܦܐ ܫܩܠܝ ܚܕ ܐܢܢܩܝܘܬܐ ܓܘܪܬܐ ܫܢܝܬܐ ܕܟܘ ܢܗܪ̈ܐ. ܐܝܟ ܕܝܠܗ ܟܢܘܬܐ ܟܘ ܢܗܪܐ ܕܡܝܣܝܣܝܦܝ، ܓܘ ܐܘܚܕܢ̈ܐ ܡܚܝܕ̈ܐ، ܘܓܘ ܢܗܪܐ ܕܒܘܠܓܐ، ܕܝܠܗ ܓܘ ܪܘܣܝܐ، ܘܢܦܠ ܓܪܒܝܐ ܕܝܡܐ ܟܘܡܐ ܘܝܡܐ ܕܩܙܘܝܢ. ܘܐܝܬܢ ܢܗܪܐ ܕܕܐܢܘܒ، ܢܗܪܐ ܕܕܐܢܘܒ ܝܠܗ ܓܘ ܡܕܢܚܐ ܕܝܘܪܘܦ، ܓܘ ܪܚܫ ܓܘ ܐܬܪ̈ܘܬܐ ܐܘܚܕܢܘܬܐ ܕܗܢܓܪܝܐ ܘܝܘܓܘܣܠܒܝܐ. ܐܝܬܢ ܢܗܪܐ ܕܢܝܠ ܓܘ ܡܨܪ ܘܣܘܕܢ. ܐܢܐ فإذا ܐܢܐ ܢܗܪ̈ܘܬܐ ܐܝܬ ܚܕ ܐܢܢܩܝܘܬܐ ܓܘܪܬܐ، ܫܒܘܩ ܡܢ ܕܝܠܗ ܢܗܪ̈ܐ، ܐܠܐ ܫܢܝܬܐ، ܬܓܪܘܬܐ ܓܘܝܗܝ ܝܠܗ ܪܒܐ ܛܝܡܢܬܐ ܓܘ ܓܘܪܬܐ. ܐܝܬܢ ܫܢܝܬܐ ܐܚܪܝܬܐ ܝܠܗ ܫܢܝܬܐ ܕܐܥܪ. ܒܬܪ ܫܘܫܛܐ ܕܫܢܝܬܐ ܐܥܪܝܬܐ ܦܣܥܝܬ̈ܐ ܡܣܪܗܒܐ ܪܒܐ، ܥܒܪ ܠܗ ܥܠܐ ܬܪܨܬܐ ܓܘܪܐ، ܐܝܬ ܗܘܐ ܡܥܒܕܢܘܬܐ ܓܠܝܐ ܓܘ ܙܝܕܬܐ ܕܣܘܪܗܒܐ ܘܦܪܚܬܐ ܐܡܝܢܬܐ ܪ̈ܚܩܝܬܐ ܝܪ̈ܝܟܐ. ܒܪܐ ܠܗ تطور، ܫܘܫܛܐ ܐܘ تقدم ܒܪܐ ܠܗ ܓܘ ܫܢܝܬܐ ܒܐܥܪ. ܘܗܕܟ ܡܥܒܪܗ ܐܠܗ ܚܕ ܦܣܥܝܬ̈ܐ، ܥܒܕ ܠܗ ܐܠܗ ܬܪܨܝܬ̈ܐ ܓܘܪ̈ܐ، ܐܝܬ ܗܘܐ ܠܗ ܚܕ ܡܥܒܕܢ ܐܢ ܬܪܨܝܬ̈ܐ ܘܐܢ ܛܘܪ̈ܐ ܕܒܪܐ ܠܗ، ܥܒܕ ܠܗ ܡܥܒܕܢܘܬܐ ܓܠܝܐ ܚܕ ܡܢܕܝ ܩܕܡܝܐ ܓܘ ܙܝܕܬܐ ܕܣܘܪܗܒܐ، ܘܬܪܝ ܦܪܚܬܐ ܐܡܝܢܬܐ ܪ̈ܚܩܝܬܐ ܝܪ̈ܝܟܐ ܕܠܐ ܫܩܠܬܐ ܝܘܚܕܢܐ. ܘܕܬܠܬܐ ܐܝܬܢ ܙܝܕܬܐ ܕܡܬܚܐ ܕܪܝܡܐ ܠܗ ܛܝܣܬܐ. ܟܠ ܐܢܝ ܬܠܬܐ ܡܢܕܝܢ̈ܐ، ܐܢܝ ܡܐ ܝܠܗ ܒܐܡܪܚ ܐܘ ܕܝܠܝܬ̈ܐ ܫܡܗܝ ܓܘܗ، ܐܘ ܣܝܡܢܘܬ̈ܐ ܒܐܡܪܚ ܠܗ إيجابيات، ܫܢܝܬܐ ܒܐܥܪ، ܕܐܟܝ ܐܡܪܢ ܙܝܕܬܐ ܕܣܘܪܗܒܐ، ܕܬܪܝ ܦܪܚܬܐ ܐܡܝܢܬܐ ܪ̈ܚܩܝܬܐ، ܝܥܢܝ ܒܦܪܚܐ مستمر، ܐܡܝܢܘܬܐ ܪ̈ܚܩܝܬܐ ܝܪ̈ܝܟܐ ܕܠܐ ܫܩܠܬܐ ܕܝܘܚܕܢܐ، ܕܬܪܝ ܚܙܢܬ ܓܘܪ̈ܐ، ܕܬܠܬܐ ܐܝܬܢ ܙܝܕܬܐ ܕܡܬܚܐ ܕܪܝܡܐ ܠܗ ܛܝܣܬܐ. ܐܠܐ ܟܠ ܐܢܝ ܡܠܘܐܐ ܡܥܒܕܐ ܕܫܡܫܬܐ ܕܪ̈ܚܩܝܬܐ ܒܘܫ ܝܪ̈ܝܟܐ ܓܘ ܦܪܚܬܐ. ܝܥܢܝ ܐܢܝ ܛܘܪ̈ܐ ܕܒܪܐ ܠܗ ܠܐܟܐ، ܝܥܢܝ ܡܨܐ ܠܗ ܛܝܣܝܬ̈ܐ ܕܦܪܚܝ ܪ̈ܚܩܝܬܐ ܓܘܪ̈ܐ. ܐܠܐ ܦܪܚܬܐ ܗܪ ܦܝܫ ܠܗ ܪܡܘܝܬܐ ܥܠ ܣܚܐ ܡܬܚܒܐ، ܠܐ ܗܪ ܬܝܐ ܒܪܝܡܐ، ܐܠܐ ܬܐ ܪܡܘܬܐ ܕܝܗ ܥܠ ܣܚܐ ܡܬܚܒܐ ܝܠܗ، ܕܠܐ ܦܝܕܐ، ܠܐ ܒܪܝܬܐ ܕܦܝܕܐ ܠܗ ܠܐܟܐ. ܐܝܐ ܚܕܐ ܕܐܡܪܚ ܦܪܚܬܐ، ܐܘܐ ܡܢ ܡܐ ܝܠܗ ܥܝܒ̈ܐ، ܡܐ ܝܠܗ ܥܝܒ̈ܐ ܕܫܢܝܬܐ ܓܘ ܫܢܝܬܐ ܐܬܪܝܬܐ. ܦܪܚܬܐ ܦܝܫܠܗ ܗܪ ܐܪܡܝܬܐ ܡܬܚܒܐ. ܘܕܬܪܝ، ܫܒܘܩ ܡܢ ܕܐܝܬ ܬܡܐ ܬܘܪܩܠܐ ܡܒܨܪ ܡܢ ܥܒܕܝܬ̈ܐ ܕܬܚܒܝ ܡܢ ܦܪܚܬܐ، ܡܢܝܗܝ ܕܐܡܪܝ ܚܕܬܐ، ܐܘ ܚܕܬܝܬ̈ܐ ܐܪ̈ܝܐ، ܕܐܡܪܝ منخفضات جوية، ܕܒܪܐ ܓܘ ܐܪ، ܘܠܐ ܫܒܩܝ ܩܕ ܦܪܚܝ ܒܘܫ ܪܒܐ، ܐܘ ܬܬܟܠܝ ܡܢ ܡܙܠܬܐ ܕܦܪܚܬܐ. ܡܐܟ ܦܪܣܬܐ ܕܥܪܦܠܐ ܘܥܝܒ̈ܐ ܩܕ ܬܚܒܝ ܡܢ ܦܪܚܬܐ. ܦܐܫ ܡܘܙܝܕܐ ܠܢ ܥܒܕܐ ܕܬܠܬܐ، ܥܒܕܐ ܐܩܢܘܡܝܐ، ܘܥܝܒܐ ܕܬܠܬܐ ܝܠܗ ܥܒܕܐ ܐܩܢܘܡܝܐ، ܕܝܠܗ ܪܝܡܬܐ ܕܢܦܩܬܐ ܫܢܝܬܐ ܐܪܝܬܐ. ܐܢ ܥܒܕܚ ܠܗ ܦܘܚܡܐ ܡܢ ܢܦܩܬܐ ܫܢܝܬܐ ܐܚܪܢܐ، ܐܢ ܕܝܠܗ ܕܐܟܝ ܐܡܪܢ ܒܪܝܝܐ ܘܝܡܝܐ. ܐܠܐ ܦܝܫܠܗ ܫܘܬܦܐ ܓܘ ܛܥܢܬܐ ܕܬܓܪܘܬܐ ܬܒܝܠ ܘܪܟܒܐ. ܝܥܢܝ ܪܒܐ ܓܘܪܐ ܝܠܗ، 90 ܕܩܡ ܚܒܢ ܫܩܠܐ ܠܢ، 90 ܦܝܦܐ ܛܥܢܬܐ ܓܘ ܐܘܪܚܐ ܕܒܪܝܐ. ܐܢܝ ܝܗܘܐ ܫܢܝܬܐ ܐܪܝܬܐ. ܐܙܚ ܡܠܘܐܐ ܐܚܪܢܐ ܝܠܗ ܒܘܬ ܡܐܢ̈ܐ ܘܝܨܝܦܘܬܝܗܝ. ܐܝܬܘܬܐ ܕܡܐܢ̈ܐ، ܐܣܐ ܒܣܟܝܡܐ دقيقة ܒܐܝܬܘܬܐ ܕܡܐܢܐ، ܐܡܐ ܟܝܢܝܐ ܗܘܐ ܝܢ ܨܢܥܬܢܝܐ ܗܘܐ. ܐܡܐ ܡܝܢܐ طبيعي ܗܘܐ ܐܘ ܡܬܘܪܨܐ ܐܘܪܚܐ، ܝܥܢܝ ܒܪܢܫܐ. ܐܘܐ ܡܐܢܐ ܡܐ ܝܠܗ، ܝܥܢܝ ܨܝܦܘܬܐ ܕܝܗ، ܐܘ ܢܩܝܬܐ ܕܝܗ، ܡܦܪܐ ܢܛܪܘܬܐ ܠܣܦܝܢ̈ܐ ܪ̈ܣܝܐ ܡܢ ܡܥܒܕܢܘܬܐ ܕܥܠܥܠܐ ܚܝܠܢ̈ܐ ܘܠܐ ܦܝܫ ܓܝܫܐ. فإذا ܡܐܢܐ ܝܠܗ ܐܝ ܕܘܟܬܐ ܢܛܪ ܓܘܗ ܣܦܝܢ̈ܐ ܕܝܠܗ ܪ̈ܣܝܐ، ܕܝܠܗ ܟܠܝܐ ܓܘܗ ܡܢ ܡܥܒܕܢܘܬܐ ܕܒܪܐ ܓܘ ܥܠܥܠܐ ܚܝܠܢ̈ܐ ܕܝܡܐ، ܐܘ ܗܡ ܠܐ ܦܝܫ ܓܝܫܐ. ܕܬܪܝ، ܡܐܢܐ ܝܠܗ ܫܘܦܐ ܕܦܝܫܝ ܥܒܝܕܐ ܓܘܗ ܬܫܡܫܝܬ̈ܐ ܕܬܓܪܘܬܐ ܘܣܦܝܢ̈ܐ ܕܡܠܚܘܬܐ، ܘܩܕ ܡܩܪܒܝ ܗܡ ܬܫܡܫܝܬ̈ܐ ܪ̈ܟܒܐ. ܝܥܢܝ ܣܦܝܢ̈ܐ ܐܝܡܢ ܕܒܐܙܠܐ ܓܘ ܝܡܬ̈ܐ، ܗܪ ܒܬ ܒܪܐ ܚܕ ܥܛܠ ܓܘܗ، ܚܕ ܬܒܪܬܐ، ܚܕ ܡܢܕܝ، ܚܕ ܥܛܠ ܒܪܐ. فمن ܗܕܟ ܐܢܐ ܡܐܢ̈ܐ ܝܠܗ ܐܢ ܫܘܦܢ̈ܐ ܕܡܩܪܒܝ ܐܢ ܬܫܡܫܝܬ̈ܐ ܕܝܠܗ ܣܢܝܩܐ ܐܠܝܗܝ، ܗܡ ܣܦܝܢ̈ܐ ܘܗܡ ܬܫܡܫܝܬ̈ܐ ܪ̈ܟܒܐ. ܡܢ ܗܕܟ، فإذا ܐܢܐ ܬܪܝ ܡܢܕܝ ܐܢ ܩܝܠܐ ܠܐܟܐ، ܐܘ ܝܨܝܦܘܬܐ ܕܡܐܢ̈ܐ ܡܐ ܝܠܗ ܐܢܐ ܬܪܝ ܡܢܕܝܢ̈ܐ. ܡܛܠ ܡܦܪܝܬܐ ܕܐܢ ܬܫܡܫܝܬ̈ܐ ܣܦܝܢ̈ܐ، ܣܢܩܐ ܒܢܝܬܐ ܕܕܘܟܢ̈ܐ ܘܐܓܢ̈ܐ ܬܪܨܬܐ ܣܦܝܢ̈ܐ ܚܕ ܕܝܠܗ ܚܪܝܒܐ، ܘܐܦ ܛܝܒܬܐ ܕܒܝܬ ܓܙܐ ܪܒܐ ܠܢܛܪܬܐ ܕܓܪܬܐ. فإذا ܠܐܟܐ بما إنه ܐܢܐ ܡܐܢ̈ܐ ܗܠ ܡܩܪܒ ܬܫܡܫܝܬ̈ܐ ܠܣܦܝܢ̈ܐ ܡܠܚܝ̈ܐ، ܒܐܝܐ حالة، ܒܐܝܐ ܐܣܟܝܡܐ، ܘܠܐ ܩܐ ܡܦܪܝܬܐ ܕܐܢ ܬܫܡܫܝܬ̈ܐ ܒܢܝܬܐ ܕܕܘܟܢ̈ܐ، ܝܥܢܝ ܡܚܘܪܫ، ܐܘ ܐܓܢ̈ܐ، أحواض، ܩܡ ܬܪܨܬܐ ܕܐܢ ܣܦܝܢ̈ܐ ܕܚܪܝܒܐ، ܘܗܡ ܡܢܕܝ ܐܚܪܢܐ ܓܪܓ ܗܘܝ ܓܘ ܒܝܬ ܓܙܐ، ܐܘ ܐܘܪ̈ܣܐ، ܝܥܢܝ خزانات، مخازن، ܬܡܐ، ܩܐ ܢܛܪܬܐ ܕܓܪܬܐ. ܐܝܡܢ ܕܐܬܚ ܠܡܣܝܢܬܐ ܕܡܐܢ̈ܐ، ܡܣܝܢܬܐ ܝܠܗ ܦܠܚܬܝܗܝ ܥܠ ܐܣܐ ܕܫܬܘܬܐ ܪܫܝܬܐ ܕܥܒܕܠܐ ܡܐܢ̈ܐ. ܐܟܐ ܓܪܫܚ خط ܐܘ ܣܦܝܩܐ ܒܗܘܐ، ܐܢ ܐܬܚ ܣܦܝܩܐ. ܘܐܡܪ ܠܐܟܐ، ܥܕܢܐ ܕܡܣܝܢܬܐ ܕܡܐܢ̈ܐ، ܡܣܝܢܬܐ ܝܠܗ ܦܠܚܬܝܗܝ ܥܠ ܐܣܐ ܕܡܐ؟ ܫܬܘܬܐ ܪܫܝܬܐ ܕܥܒܕܠܗ ܡܐܢ̈ܐ. ܡܐ ܝܠܗ وظيفة رئيسية ܕܫܩܠ ܠܗ ܕܥܒܕ ܠܗ ܩܐܡ ܓܘ ܡܐܢܐ؟ ܘܐܚܪܢ ܝܗܒܠ ܠܗ ܕܝܠܝܬܐ ܕܦܪܫ ܠܗ ܡܢ ܫܪܟܐ. ܒܘܬ ܕܐܗܐ ܐܬܫܢܝ ܡܐܢ̈ܐ ܠܦܘܬ ܫܬܘܬܝܗܝ ܪܫܝܬܐ، ܐܘ ܫܬܘܬܝܗܝ ܪܫܝܐ. ܥܠ ܕܐܗܐ ܐܣܐ ܐܬܫܢܝ ܡܐܢ̈ܐ ܠܐܢܐ ܫܡܢ̈ܐ. ܕܚܕ ܡܢ ܩܕܡܝܐ ܝܠܗ ܬܓܪܝܐ، ܕܬܪܝ ܡܐܢ̈ܐ ܩܪܒܝܐ، ܕܬܠܬܐ ܡܐܢ̈ܐ ܨܝܕܐ، ܕܐܪܒܥܐ ܡܐܢ̈ܐ ܕܩܦܙܬܐ، ܕܚܙܢ، تخزين، ܐܚܪܢܐ ܡܐܢ̈ܐ ܕܫܟܪܐ، ܘܐܚܪܝܐ ܝܠܗ ܡܐܢ̈ܐ ܕܢܦܛܐ. ܕܐܬܐ ܫܩܠܚ ܠܗ ܚܕ ܚܕ ܡܢܝܗܝ، ܫܩܠܚ ܩܕܡܝܐ ܝܠܗ ܡܐܢ̈ܐ ܬܓܪܝܐ. ܩܝܡܝ ܡܐܢ̈ܐ ܬܓܪܝܐ ܒܥܒܕܬܐ ܕܓܪܐ ܝܨܝܦܐ ܓܘ ܡܦܫܛܬܐ ܕܥܡܠܝܬܐ ܕܡܚܠܦܬܐ ܬܓܪܝܬܐ، تبادل تجاري، ܝܥܢܝ ܕܠܐ ܐܢܢܩܝܘܬܐ. ܝܨܝܦܘܬܐ ܕܡܐܢ̈ܐ ܬܓܪܝܐ ܡܐܝܟܐ ܐܬܝܐ؟ ܡܢ ܓܪܐ ܪܫܝܐ ܕܛܐܠ ܠܗ ܫܘܦܐ. ܕܘܟܬܐ ܘܐܝܟܐ ܝܠܗ، ܐܘ ܓܪܐ ܒܬ ܡܛܐ ܠܗ ܠܐܟܐ ܪܫܝܐ. ܓܪ ܝܨܝܦܘܬܐ ܕܫܘܦܐ ܐܢ ܗܘܐ ܥܠ ܚܛܐ ܕܪܚܫܐ ܓܘܢܝܐ ܠܣܦܝܢ̈ܐ، ܝܥܢܝ خط العام ܕܓܘܓܝ ܓܘܗ سفن. ܫܒܘܩ ܡܢ ܐܘ، ܝܥܢܝ ܐܢܢܩܝܘܬܐ ܕܝܗ، ܣܦܝܢ̈ܐ ܕܡܠܚܘܬܐ ܕܡܝ̈ܐ ܘܡܬܚܝ ܬܫܡܫܝܬܝܗܝ ܬܓܪܝܐ، ܠܫܬܝܚܘܝܬ̈ܐ ܪܘܝܚ̈ܐ. ܝܥܢܝ ܟܡܐ ܝܠܗ ܫܬܝܚܘܬܐ ܕܝܗ ܪܘܝܚܬܐ، ܐܘܐ ܡܐܢܐ. ܒܐܗܐ ܚܙܚ ܠܗ ܚܠܘܨܝܐ ܕܦܝܬܬܐ ܓܘ ܐܢܝ ܦܢܝܬ̈ܐ ܡܐܟ ܡܐܢܐ ܕܥܝܪܩ ܘܟܘܝܬ ܘܣܘܪܝܐ ܘܝܘܪܕܢܢ. ܐܢܐ ܥܒܪܐ ܓܘܝܗܝ ܬܫܡܫܝܬ̈ܐ ܕܪܘܝܚܐ ܝܠܗ ܩܐ ܣܦܝܢ̈ܐ. ܐܠܐ ܡܐܢܐ ܕܒܘܪ ܣܥܝܕ ܕܝܠܗ ܓܘ ܡܨܪܝܢ ܠܐ ܦܝܕܝ ܬܚܘܒܐ ܬܓܪ̈ܝܐ ܓܘܗ ܬܚܘܒܐ ܕܡܨܪܝܢ. ܒܣ ܐܟܐ ܬܢ، ܩܕܡ ܕܐܙܠܚ ܠܐܝܐ ܬܢ ܡܘܢܫܝ ܠܐܟܐ ܡܐܢܐ ܕܒܝܪܘܬ ܕܝܠܗ ܓܘ ܠܒܢܢ ܡܩܪܒ ܬܫܡܫܝܬ̈ܐ ܩܐ ܬܓܪܘܬܐ ܕܥܝܪܩ ܘܟܘܝܬ ܘܣܘܪܝܐ ܘܝܘܪܕܢܢ. ܩܕ ܬܓܪܘܬܐ ܕܐܢܝ ܐܬܪ̈ܘܬܐ ܡܛܝ ܠܗ ܡܐܢܐ ܕܒܝܪܘܬ، ܡܢ ܬܡܐ ܝܐܙܠ ܒܐܘܪܚܐ ܕܝܡܐ ܡܨܥܝܐ ܩܐ ܝܘܪܘܦ ܘܦܢܝܬ̈ܐ ܐܚܪ̈ܢܐ ܡܫܘܚܠܦܐ ܕܬܒܝܠ. ܐܠܐ ܒܘܪ ܣܥܝܕ ܕܝܠܗ ܓܘ ܡܨܪ ܠܐ ܦܝܕܐ ܬܚܘܒܐ ܬܓܪܝܐ ܬܚܘܒܐ ܕܡܨܪ. ܬܓܪܘܬܐ ܕܝܗ ܒܣ ܝܠܗ ܓܘ ܬܚܘܒܐ ܕܡܨܪ.